ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋ ሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ወረሕመቱላሂ ወበረካቱ። ዮም 22 ፈብራይር ሰነት 2019 ቱ፣ ከእግል ዮም ዱሉይ ለሀላ በርናምጅ ክርን ሰእዮብ እግል ነአንብት አክባር ለሰዓት እቀርብ እግልኩም ክሰልፍ ለዐበየ ርእሱ። ወዚር ስናዐት ወትጃረት ሱዳን ምስል ኤረትርያ ወኢትዮጵያ ለትገብእ ተጃረት ሕዱድ እግል ለአትናይቶ ክምቱ አከደ። አንፋር አምን ሱዳን እግላ እት መዲነት ኸርቱም ለህለው ላጅኢን ሀድፍ ለትወዴ ፋይሐት ከሸት ወዴ ሀላ። ለአበይ ርእስ አክባር ቱ ልሰመዕኩም ተፋሲሉ ልተላሌ እግልኩም። ክርን ሰእዮብ። ወዚር ትጃረት ወሰናዐት ሱዳን ዶክቶር አቡልበሸር ዐብዱረሕማን፣ ትጃረት ሕዱድ አሀምየት እንዴ ተህየበት፣ እብ ውላየት ከሰላ እስክ ኤረትርያ ወኢትዮጵያ እብ መዓብል ለገይስ ብዳዓት ተስሂላት እግል ልግበእ እሉ ክምቱ ወድሐ። እሊ ለሸርሐ ምስል ወፍድ ልጅነት ተሕሲን ወመዔሸት እት ውላየት ከሰላ እተ ገብአ ልቃእ ክምቱ ትሸርሐ። ዶክቶር አቡልበሸር፣ ውዛረቱ ሐዳስ ክጠት ትጃረት ሕዱድ ፍንጌ ውላየት ከሰላ ወደውለት ኤረትርያ ለትገብእ ትጃረት ክመ ብዕድ ስዕ ውላያት ሱዳን እግል ትግበእ ክም ወጅብ እንዴ አሸረ፣ ለተጃረት ትትጋየስ እቡ መዓብር ፍንጌ ከሰላ ወኤረትርያ እግል ልትሐደድ ክምቡ ክምሰልሁመ፣ ሐደዶት ብዳዓት እት ሕዱድ ለሸቁ ትጃር አመሮት ወአፍገሮት ሩኸስ እብ ገበይ ልጅነት ትጃረት ሕዱድ እግል ልግበእ ክም ወጅብ እንዴ ወደሐ፣ ልጅነት ትጃረት ሕዱድ ህዬ ምን ውዛረት ትጃረት ወሰናዐት ሱዳን፣ ባንከ ሱዳን፣ ጀማርክ፣ መዋሰፋት ወመቃይስ ክም ከምክም አከደ። ለበዳዬዕ መዋሰፋት ወመቃይስ መሐሊ ለአትመመ እግል ልግበእ ክምቡ እንዴ አሸረ፣ ለእብ ሕኩመት ለልትደዐም በዳዬዕ እት ትጃረት ሕዱድ ክምሰል ኢልትሰማሕ አፍሀመ። አንፋር አምን ሱዳን፣ እግላ እት መዲነት ከርቱም ለህለው ላጅኢን ሀድፍ ለትወዴ ፋይሐት ከሸት ወዱ ህለው። እላ ለቀደም ሐምስ አምዕል ለአንበተት ከሸት ላጅኢን፣ እግላ ምን ሰነት 2017 እብ ሐድ 2300 ጀኒ ፈግል ለዐለት እቃመት ተመት ሰበት በሀላ፣ እግል አትሐዶሶተ እበ ልብል ሰበብ ክምሰልቱ ተአመረ። እላ ቀደም ሰለስ ሰነት እብ 300 ጀኒ ሱዳኒ ሌጠ ትፈግል ለዐለት እቃመት አመታ ኢተአመረት፣ ሰነት 2017 እት 2300 ክም ዜደት ለላጅኢን እተ መደት ለሃ በዝሐት እትነ እንዴ ቤለው ልትሃገው ክም ዐለው ለልትፈቀድ ቱ። ሕኩመት ሱዳን እሊ እት ረአስ ላጅኢን ትነስኡ ለህሌት ኸጥዋት ብዝሔላ ሰላዲ ናይላ እቃመት ሌጠ እንዴ ኢገብእ፣ ለገብአ ልግበእ ላጂ ለእቃመት እግል ለአፍግር ዶል መጽእ ፈሐስ እግል ልውዴ ክምሰል ልትቀሰብ፣ ወናይላ ፈሐስ ለላጅኢን 500 ጀኒ ሱዳኒ ደፍዖ ክምሰል ህለው፣ ኩሉ ናይለ እቃመት ወናይላ ፈሐስ 2800 ጀኒ ሱዳኒ እግል ልድፈዖ ልትቀሰቦ ክምሰል ህለው ተአመረ። አንፋር አምን ሱዳን እግላ እቃመት ለአለቦም ልግብኦ ወለይአትሐደሰው ላጅኢን እግል ልርከቦ፣ እተ እብ ብዝሒ ላጅኢን ለነብሮ እቱ አሕያእ መዲነት ከርቱም፣ ጅሬፍ፣ ሰሓፋት፣ ጃብራ፣ አዴም ወሙቅተረቢን ክል አምዕል ከሸት ወዱ ህለው። ለገብአ ልግበእ እቃመት ለአለቡ አው ለኢአጀደደ ላጂ እንዴ ትከሸሸ እግል አምዔላት ሰጁኑ ክም ህለው ወ5000 ጀኒ ሱዳኒ ቅራመት እንዴ ዳፍዐ ክም ፈግር፣ ብዝሓም ኤረትርዪን ላጅኢን አረይ ናይ እለ ከሸት ወቅራመት ጋብአም ክምሰል ህለው ወእግል ልድፍዖ ለኢቀድሮ ህዬ ዲብ ሱግ ዐረቢ ስጁናም ክምሰል ህለው ተአመረ። ሕኩመት ሱዳን እበ እብ ሸዐብ ለቀንጸተ መዛሀራት እት ለትኬለመት መሻክል ክሪት እት እንተ፣ ክእነ መስል አከይ መዋዲት እት ረአስ ላጅኢን ክም አጅሬት፣ ኖስ ሸዐብ ሱዳንመ ክምሰል አትፈከረዩ ልትአመር። ኬረን ሰእዮብ። እብ ድግማን ነአርሕብ በኩም ሓይሳም መተንስየት ክርን ሰእዮብ። እግል ዮም 22 ፈብራይር ሰነት 2019 ዱሉይ ለህለ መዋዴነ ሰልፍ ለትሰምዕወ ዘዐት ሰእዮብ እት ገብእ፣ ንዳል ሸዐብ ምን ተርብየት አጅያል ለአነብት እት ሐንቴ ለትብል አርእስ ዱሊት ህሌት። ካልኣይ መውዱዕነ፣ ሽቅየት ተምሳል መልክ ሀይለስላሴ እግል ገሌ ፈርሐት ወእግል ገሌ ሐዘን እግልሚ ላኪን ለልብል ካልኣይ ወነደጎበ ክፋል እት ሞዳይ ሚቱ አክባሩ። ሳልሳይ ወነደጎበ መውዱዕነ፣ ሰበብ ኢመስኩበት ኤረትርየ ኢሀለዮ ሰላም ቀበታቱ መመትአታታይ ካርጅ እት ሐንቴ ለትብል አርእስ፣ አሰይድ ዐብደረዛቅ መሐመድ ሙሰ ሻውር፣ እድላለት ህሌነ ባልቶክ ለወደየ ነድወት ሳልሳይ ክፋል። ምስል መዋድዕነ ለገይስ ሐልየት ወሙሲቃት እግል ለህሌ ግናቱ መታብዐትኩም እንስኤ። ንዳል ሸዐብ ምን ተርብየት አጅያል ለአነብት። ሸዐብ ሐተ ደውለት ሀለዮቱ እግል ለአተአክድ አጅያሉ ዎሮት ደርብ እንዴ ጸብጠ ተርብየት አማን እግል ልትረቤ ቡ። ምነ አጅያል ዎሮ ጂል ሻክፈ ምን ገብእ፣ ክመ ወሓይዝ አድብር እብ ኢገበዩ ሌጠ ልትሀርበብ። ወእት ገበይ አማን እግል ትብለሱ ሒለት ወጅህድ ትሩድ ለአትሐዝዩ። ምነ እት ወክድ ሐጪር ለትበከአያ ከገበይ ሻክፈት ለጸብጠያ፣ እተ እግል ረዪም ለትሰተተ ገበይ ተጠውር ወምስተቅበል ባሪህ እግል ለአቅብል ወልብጻሕ የም አለቡ ማል ወነሐር ሌጠ እንዴ ኢገብእ እስትሽሃድ ቃሊ ጠልብ። ደውለት እብ መራሐመት ወነሳሐት፣ እብ መቅርሕ ወጎማት እት ሕድ ለትካተረ አግማም ሐቆ አለባ በዳሀ ሸክ አለቡ። ጂል ሓር እግለ ቀደሜሁ ለዐላ ምን ቀብብ ወተጅርበቱ፣ ኢጃብያቱ ወስልብያቱ ክም ተእሪኩ ምን ልትዐለም ምኑ፣ ክመ ዕጨት እት ቅራር ባቅለት ገብእ። አቅሩዱ ውሒዝ ሐዋንመ ምን ገብእ ለሐፍሩ ወለአወድቁ፣ ወእብለ ገብአ ልግበእ መገለይ ለመጽእ ሸማል ገልዩ። ግም ቀዳም እግል ለሓር ዝናበቱ እብ ገበይ ሰኔት ምን ኢለአጸብጡ፣ ተእሪክ ቀዳም እኪቱ ወሰኔቱ እብ አማን ምን ኢለአወርሱ፣ ክመ እምበል አሳስ ለትበኔት ቤት ዕምር ጥዉል አለቡ ገብእ። እት ብንየት ጥዉር ድወል ወሀውየት ሽዑብ ለእት ዐውቴ ወሰርገል ለበጽሐያ፣ ምን ዓይላት እንዴ አንበታ፣ እት ተርብየት አጅያል ለተዐወተ ክምቱ እት ተእሪክ እዲናና ስጁል ሀላ። ሐቆ አወላይ ወካልኣይ ሐርብ እዲና፣ እት ጨበል ምኦሻት እንዴ ትበደለያ ከለፈግረያ፣ ዮም እት እዲናና እብ ተጠውረን ስሙያት ለህለያ ድወል ምውዳቅ ጸሓይ እት አግማም እበ ወደያሁ እስትስማር ቱ እንዲኢኮን፣ እብ አርዛቅ ጠቢዐት ኢኮን ለተዐወተያ። ዮም ክምሰል ድወል አወላይ ዐለም እቡ ለልሰመያ፣ እት መናህጅ ተዕሊመን ወአተግንዖት አግማም ሰኒ ወአማን ሰበት ሸቀያ ተዐወተያ። ለቀደሜሀን እት ተጠውር ስሙያት ለዐለያ ወእብ አወላይ ወካልኣይ ሐርብ እዲና ለኢተምተመያ እት እንተን፣ ዮም ምስለ ጥዉራት ድወል ለኢልትሀደገ እቡ ሰበብ፣ እት ተርብየት አጅያል ሰበት ኢተዐወተያ ቱ። እብ አርዛቅ ጠቢዐት እተ እብ አውለውየት እት ልትረተበ፣ ሸዕበን እብ ሰፍረ ወድብር በደ ሀላ። ግረ እንደ አቅበለየ ህዬ፣ እደ ናይለ ሐቆሀን ለትበገሰየ ድወል ምውዳቅ ጸሓይ ለአትቃምታ ወእበን እንደ ልትዐቀበ ነብረ ህለየ። ሕነ ኤረትርይን አጅያልና ቀዳም ምን ምስተዕምረት ወጠኖም እግል ለሐርሮ ለትፈናተ መራሕል ሓለፈው። ለዝያድ 100 ሰነት ለነስአ ንዳል እት ሰነት 1991 እት ካቲሜሁ ክምሰል በጽሐ፣ ጨበልነ እንደ ነገፍና፣ ገበይ ዐማር ወተጠውር ወጠን ወገበይ ብንየት ወተርብየት አጅያል እንደ ጸበጥና እግል ንገንድል ዐለት እግልና። ምናተ፣ ጂል ቀዳም እንዴ እንርእዩ ሸክፋ ወለክታር ትበተከ። ተእሪክ እብ ቅሉቡ ትቀረአ። አነ ሌጣቱ ለአምር። አነ ሐይሰከ። እበ አነ ለቤልኮካታ በስ ጊስ በህላ። አግማም ሓር ኢኮን ተርብየት፣ እርጭ ጨበአቱ ወምስተቅበሉ ጸልመተ። አግማም ቀዳም እግለ አግማም ሓር እብለ ክምሰል ትመቅርሐዩ፣ አግማም ሓር ምስተቅበሉ ምን ኬን አብሑር እግል ልሕዘዩ ትበገሰ። ሰበት እሊ፣ ምነ ቀደም ሕርየት ለዐለ ለትመቅርሀ በደ ወፈነ ሸባብ፣ ክምሰል እሳት ዐልመት ዲብ ሕድ ለዐ ከልትመጣወሩ ተሐገለ። ምን አግሩዝ ሜርሓይ አለቦም፣ አስክ ዓኢላት እብ ተማሙ ገበይ ልጁእ ካተረ። ለሕክም ጃኢር ናይለ ዲክታቶር ህዬ እግለ መስአለት ዝያድ ኬለመየ። እሎም እምበል እም ወአብ ለለጅአው አግሩዝ ወሸባባት ክምሰሎመ እት ልጁእ ለትወለደው ውላድና፣ እተ ምን ዓዳትና ወነባሪና ሰኒ ወአማን ለለአክተልፍ ቢአት እቱ ሰበት ተሓበረው፣ ለመጽእ ውሒዝ በዳ እግል ልግለዮም ከርዖ ለቡ። እሊ እብ አምኣት አላፍ ለልትዐለብ እት ልጁእ ለነብር ሸዐብና፣ እግለ ምስሉ እት ዐለዮ ለሀለ ጂል ሓር ዓዳቱ ወነባሪሁ እንዴ ሐበረዩ፣ እብ ሀውየቱ ለልትሐበን ወለሸንን፣ መስተቅበል ባሪህ ለልትረአዩ፣ እበ እት ግራሁ ሓድጉ ለሀለ ሸዐቡ ወወጠኑ ለልሐስብ ወለለአህተምም፣ ወእት አምዕላይ መንበሮሁ እብ መትአያስ ለከድም እግል ልግበእ፣ ረበዮቱ እግል ፈጅር ልትበህል ክምሰል ኢኮን፣ ኖሱ አትፋቀዶት ለለአትሐዝዩ ኢኮን። ክመ ተሀደገ፣ እሊ ሻክፍ ወምን ድዋሩ እንዴ ፈግረ፣ እት ምግብ ብዕድ ቢአት ክሩይ ለሀለ ጂል፣ መገለዩ እንዴ ኢለበዴ፣ እት ደሐን ወመስኩበት ዐዱ እግል ልፈክር ወልሽቄ፣ ምነ አውልውያት እግል ልትሀየቡ ለቡ በርናምጃት ሙጅተማዕ መደኒ፣ ክም ራቢጣት፣ መነዘማት እንሳንያ፣ ጃልያት፣ ክምሰልሁመ አሕዛብ ሲያሰት፣ ምነ እብ አውልውያት እግል ልረቱቡ ለወጅብ ዋጅብ ወጠኒ ቱ። እሊ ፊራሮ እሊ ዝያድ ለተዐውት ህዬ፣ ለአጅያል ብኑይ እተ ለሀለ ዓይለት፣ እት ረበዮት ውላዳ እግል ትትሐሰር ወእግል ኖሳ ትስኔ ሰኒ እግል ትሽቄ፣ እት ክል ዓይለት ኤረትርያ ሊካን አንቀድም። ንዳል እግል ተጠውር ወቀየሮት ሲያሰት፣ ንዳል እግል ጀላብ ሕክም ወዲሞቅራጥየት፣ ወንዳል እግል ተጠውር ደውለት እብ ተርብየት አጅያል ቱ ለልትአንበት። ሓይሳም መተንስያትና፣ ንዳል ሸዐብ ምን ተርብየት አጅያል ለአነብት፣ እት ሐንቴ ለትብል አርእስ ዱሊት ለዐለት ዘዐት ሰእዮብታ ለእግላ ሰመ ጸንሐኩም ወዲብ እላ ታመት ህሌት። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። ሽቅየት ተምሳል መልክ ሀይለስላሴ እግል ገሌ ሐዘን ወእግል ገሌ ፈርሐት፣ እግል ሚ ላኪን እት ሐንቴ ለትብል አርእስ፣ አቡ ሙና ለአዳለዩ መውዱዕ እተ ሐልፈት ሳምን አወላይ ክፋሉ ቅዱማም እግልኩም ዐልነ። ዮም ህዬ ካልኣይ ወነደንጎበ ክፋል እግል ልትቀደም እግልኩም ቱ፣ መታብዐትኩም እንስኤ። እተ ሐልፈ አወላይ ክፋል ናይ እሊ ክቱብ ቅዱማም ለዐልነ ሰኣል፣ መልክ ሀይለስላሴ ኤረትርዪን እት ታእሪክ ኤረትርያ ከፎ ልርእዉ ልብል ዐለ። እሊ ሰኣል እሊ እብ ቀላል ወሳክት ለልትበለስ ኢኮን። እግልሚ ምን እምብል ክማ እት አወላይ ክፋል ለተምተምናሁ፣ እሊ ሰኣል እሊ እግል ንብለስ ገብአነ ምን ገብእ ነፍስነ እት አይ ክፋል ምጅተማዕ ኤረትርያ ህሌነ እንዴ እምቤ እግል ንሕሰብ ምህም ቱ ብህላም ዐልነ። እሊ ሚ በህለት ቱ? ዋድሕ እግል ንፍሀሞ፣ እትለ አዜ ኤረትርያ እምብላ ለህሌነ ደውለት ተክዊን ምጅተማዕ ኤረትርያ ሰኒ እግል ንፍሀሙ እግል ንቅደር ብነ። እት ደነግብ ሕምሳታት ናይለ ሐልፈ ቀርን 20፣ መነዘመት ምጅልስ ቅራን እግል ኤረትርያ እብ ፈደሬሽን ምስል አቶብያ እግል ተሓብራ ክም ቀረረት፣ ለበዝሐው ኤረትርዪን ለፈደሬሽን ዓረደው እግል ኒበል እንቀድር። መቃወመቶም ላኪን እግል ኦሮት ሀደፍ ዐለት መ ብዕድ አስባብ ዐለ እላ። እሊ ክቱብ እሊ እሎም ክልኦት ሰበብ ናይላ መቃወመት እግል ንርኤ ቱ ቱ። ኤረትርያ መካሪት አርዳ እት ቀር አፍሪቅያ ምንመ ህሌት፣ እብ አህምየት እስትራትጅየት ሲያሰት ላኪን ጅዙእ ናይላ ነዐር ወአከይ መቅሬሕ ምኑ ለኢለዓርፍ አሸርቅ አልአውሰጥ ተ እግል ኒበል እንቀድር። ቀር አፍሪቅያመ ምነ ነዐር ለተዓርፍ መንጠቀት ኢኮን። እብሊ ቱ ህዬ ገሌ መድእለት እለ አፍሪቅያ እብ ኦሮት ቀር ክእነ ስካብ ባዲ ምና ለሀላ ክልኦት ቀር ምን ጸንሖ እላ ሚ ወመስለት ለቤለው። እሊ ህዬ አፍሪቅያ እብ ዓመት ወቀር አፍሪቅያ እብ ፍንቲት ስካብ ክም አለቡ ወዴሕ እግልነ። አቶብያ እብ ቃረት ሙስልሚን ወዐረብ ለትከለለት ተ። እተ ደዋሔ ሐተ ወለት እም አለበ። ዓዳት ወዲን ዲብ ሕድ ለትሓበረው እተ ጀዚረት ክስታን እንዴ ትበህለት ትሰሜ። መልክ ሀይለስላሴ ህዬ ምን ስሜቱ እንዴ አንበትነ፣ አቅሽሽቲ እብ ስሜቱ እት አድባራት ወከናይስ ለራክዖ እሉ ወለሰጅዶ ወለለሐሙዱ ክምሰልሁመ፣ ምን አጅሉ ሸዐብ ጾም ንጉስ እንዴ ቤለ ለሰይሙ እሉ፣ ክም መድሐናይ አው መንግፋይ ክስታን ለትረአ እቱ ዘበን ሑድ ይዐለ። እሊ ተፍኪር እሊ ህዬ ናይ አቶብይን ሌጠ ኢኮን። ላመ እት ከበሰ ኤረትርያ ለነብር ኤረትሪ ክምሰልሁ ለሐስብ ዐለ። ሰበቡ ህዬ፣ ምን እላ እብ ሙስልሚን ወዐረብ ክርዱን ለሀለ አርዶም ለሐቴ እግል ተአድሕኖም ወእግል ለአጽልሎ እተ ለቀድሮ ለሀይለስላሴ ለመርሐ አቶብያ ሌጠ ዐለት። ሰበት እለ፣ ለዲብ ከበሰ ለነብር ሸዐብ ኤረትርያ፣ ምስል መምለከት አቶብያ እብ ፈደሬሽን እግል ልትቀረኖ ሐዙ ይዐለው። ታመት ውሕደት በህለት፣ ስሜትለ ሕዝብ እብ አምሐረ አንድነት እበ ጣልብ ዐለ። አንድነት ህዬ ሐቴ ንግበእ በህለት ቱ። ሸዓር ናይለ ሕዝብመ አንድነት አው ሞት ልብል ዐለ። እሊ ህዬ ምን መምለከት አቶብያ ሐቆ ትፈንቴነ አከለት ክመ ውላድ ምን እሙ ለትፈንትዩ እግል ንየትም ቱ ልትበህል ዐለ። እትለ ላኪን እግል ነአምረ ለብነ እብ ዓመት እብ ብዝሔ እንዴ ርኤናቱ ሸዐብ ከበሰ ልእምቤ ቲ ኢኮን፣ ምን ውላድ ከበሰ ረአይ ብዕድ ለዐለ እሎም ይዐለው እምብል ይህሌነ። ኤረትርያ እበ ጀፈረ ለካልኣይ ህዬ ከፎ ዐለት? ሰውረት ኤረትርያ እብ ሕሳብ እት ምስር ተ ለትወለደት። እብ ፍዕል ላኪን እት መንኸፈዳት ኤረትርያ ለበጽሐት እተ መደት መጸት። እተ መደት ለሀ ሓለት ሙስልሚን አቶብያ ከፎ ዐለት እንዴ እምቤ መሰአልመ ምህም ቱ። አቶብያ ረስሚ ደውለት ቤት ክስታን አርቶዶክስ ክምተ ዕልንት ዐለት። ደውለት እግል ትምራሕ እግል ትትሐሬ ገብአከ ምን ገብእ፣ ላዝም እብሊ ለትሀደገ ዲን እግል ትእመን ህሌት እግልከ። እት ክእነ ትመስል ሓለት ህዬ፣ እግል እስሌማይ ለልትሀየብ ሐቅ ይዐለ በህለት ቱ። ኢኮን እግል ትሕሬ ወትትሐሬ፣ ክልኦት ዒድ እስላም፣ ዒድ አልፈጥር ወዒድ አልአድሓ እግል ተዐይድ በክት ይዐላኒ። እት ክእነ ትመስል ሓለት በህለት፣ ሙስሊሚን ኤረትርያ እብሊ ጨቢብ አፍካር እት ረአስ ሐዎም ሙስሊሚን አቶብያ እብ መልክ ሀይለስላሴ ገብእ ለዐለ እት ልርኡ፣ እት ሸረክ አቶብያ ክምሰል ኢልአቱ እሙር ቱ። እትላ እግል ነአንተብህ ለልትወጅብ ህሌት ምን ገብእ፣ ኢመፋህመት ኤረትርይን እት መስአለት አንድነት በህለት እንድማም ምስል አቶብያ ብዙሕ ምንመ ኢገብእ፣ ለዲብ አቶብያ ለዐለት ሓለት ተእሲር ዋድየት እቱ ዐለት። ክመ ለሰምዐነ፣ ናይለ መደት ለሀ አቶብያ እግል ውላድ ከበሰ ኤረትርያ ሕገ ወደማነት እንዴ ገብአት እሎም፣ አስክ ሀውየት ተህይቦም እት ህሌት፣ እግል አቶብይን ሙስሊሚን ለኢሀበቱ ሕቁቅ ወደማናት እግል ኤረትርይን ሙስሊሚን እግል ተህቡ ክም ኢትቀድር ምን ጽባብሐ እምርት ዐለት። ሰበት እላ፣ ክመ ውላድ ከበሰ ሀውየት ለለህይቦም ዲቡ እግል ልተንከቦ ለሐዘው፣ ከአቶብያ ለረክበው ውላድ ምንከፈዳትመ ሙስሊሚን ለዲቡ ልተንከቦ እግል ልሕዘው ላዝም ቱ። ከረ ዑስማን ሳልሕ ሰቤ ወሼክ እብራሂም ስልጣን ዐሊ፣ ቀድየት ኤረትርያ አስክ ድወል ዐረብ እግል ልንስእወ አንበተው። ድወል ዐረብ እምብል እት ህሌነ፣ ድወል ሙስሊሚን በህለት ቱ። እለን ድወል እለን ህዬ፣ ለዲብ ሰነት 1948 ለተአሰሰት ደውለት ያሁድ ላታ እስራኤል ለኢትከበተያተን። እትላ ኤረትርያ ለትትበሀል አግዳም በሐር ለባ ወእብ ፍንቲት እብ እንክር ጅኑብ ለሀላ መጻብብ ዝያድ እስትራትጅየት ለህሌት እሉ ለትመልክ ደውለት፣ ውጁድ ወተእሲር ድወል ዐረብ ወምስልሚን ዶል ልዝህር እተ፣ እስራኤል ክምሰል ኢትሰክብ አኪድ ቱ። እብሊ ቱ ህዬ እት አወላይ ክፋል ትምቱማመ ለዐልነ፣ እስራኤል እግል ሀይለስላሴ ምን ውላድ ከበሰ እብ ኩማንዲት ለልትአመሮ ድድ ጀብሀት ለቀንጾ እግል ትደርብ እሉ ገለድ ለአቴት እሉ። ገለድ ሌጠ ኢኮን ልሉ በይአት እሉ። እት መዲነት ደቀምሐሬ እተ እብ ካምቦ ለልትአመር መርከዝ ተድሪብ ፖሊስ ዐባይ ለዐለ መዐስከር እቱ ሐድ 3000 ኮማንዲስ ደረበት እሉ። ምን እሎም ኮማንዲስ መረ ሑዳም ዕልብ አጫብዕመ ለኢተሞ ከረ ሸምበል ያሲን ለልትበህሎ ምስልሚን ክም ዐለው እግል ልትዘከሮ ምህም ቱ። እትለ ምን ገብእ እስራኤል ክመ ሰብ ዐድነ ልቡላ፣ ክል ዎሮት ከእግል ሐርብ መዐሱ ገሜ ለልትበህል እግል መስለሐታ ትከድም ዐለት። እት ወሬሕ ኖቨምበር ሰነት 1971 እስያስ ምን ጀብሀት እንዴ ትፈንተ፣ ሕነ ወአህዳፍነ ለልብል ሰባብ መነፊስቶ ክም ነሽረ፣ ለበዝሐው ምነ እስራኤል ለደረበቶም ኮማንዲስ አስክ እስያስ ወሐዘው። ክም ሙደርቢን ወአብጣል ሐርብ እንዴ ገብአው፣ እግል እስያስ ከድመው ወገሌሆም አስክ አዜ ከዱሙ ህለው። ሰበቡ ህዬ፣ ኮማንዲስ ለውላድ ሐሊመ እንዴ ቤለው ሰምወ ለዐለው ጀብሀት ሰኒ ፈርህወ ዐለው። ሕነ ወአህዳፍነ ለትብል ሰባቢት መነፊስቶ እስያስ ህዬ፣ ጀብሀት ሔርዳይት ተ። ሕነ ክስታን ሌጠ ሰበት ገብአነ ሓረደተነ። እግልነ ምስለ ወእት ሐንቴሃ ለዐልነ ክስታን ሐቆ ሓረደተነ፣ ክለ ኤረትርያ ሐቆ ጸብጠት፣ እግል ኩሎም እት ኤረትርያ ለህለው ክስታን እንዴ ሓረደቶም እግል ተአንድዶም ቱ ለልብል እት ብቆት ለከሬ ተውዕያት እቡ ትበገሰ። እለ ተውዕየት እለ ህዬ፣ ለብዲር እብ እቢ ጀብሀት ወእስላም ስካብ ባዲ ምኖም ለዐለ፣ ከረ ዐድ ዑመር፣ ዐድ እብርሂም፣ ዖና፣ ብስክዲራ፣ ዐዶታት ሆዘሞ፣ ሕርጊጎ ወእምቤሬሚ፣ አሰር ዓይለት ወግምሆት ለአትለወን ኮማንዲስ፣ ሀይለስላሴ እንዴ ጠለቀው፣ አሰርለ አህዳፍ ነሳብ ለዐለ እሉ እስያስ እግል ልትለው ወቅት ኢነስአ ምኖም። እምበላመ፣ ሀሞም ዘብጥ ስላሕ ሌጠ ለዐለ ኮማንዲስ፣ ሀይለስላሴ እግል ውቅል ድራሰት አስክ ካርጅ ለነድአዮም ዳርሳም ውላድ ከበሰ፣ እለ እስያስ ለሀረሰየ መነፌስቶ ተለው። እለ ዲብ ኤረትርያ ለህሌት ምሽብሼበት አውመ መጥራቅ፣ ሀይለስላሴ፣ ጀብሀት ክምሰልሁመ ናይ እስያስ መነፌስቶ ሕነ ወአህዳፍነ ወለእሎም አዜ እግል ተእሲስ ሐዳስ ደውለት አጋዝያን እትለ መንጠቀት ልብሎ ለህለው መትፈናታይ ተክዊን ምጅተማዕ እንዴ አመረውቱ፣ እለ ነቅጠት ድዕፍ እግል ልትነፍዖ እበ ለቀድረው። እሊ መዋዲት እሊ ህዬ፣ ሸዐብ ኤረትርያ ለወጅቡ በሊስ ሐቆ የሀበ እቱ፣ ነቅጠት ድዕፍ ተክዊን ምጅተማዕ ኤረትርያ እንዴ ትነፈዐው፣ ዲመ ለልሻበቦ ሰበት ህለው ወኢበደው፣ እት መስተቅበልመ ሸዐብ ኤረትርያ አራይነ እሊ መሻክል እሊ ክምሰል ገብእ ሸክ አለቡ። ሓይሳም መተንስየት በርናምጅ ሞዳይ ሚቱ አክባሩ። ሽቅየት ተምሳል መልክ ሀይለስላሴ እግል ገሌ ሐዘን ወእግል ገሌ ፈርሐት እግልሚ ላኪን እት ሐንቴ ለትብል አርእስ፣ አቡ ኑና ለአዳለዩ መውዱዕ ካልኣይ ወነደንጎበ ክፋልቱ እሉ ልሰመዕ ጸንሐኩም ወዲብ እላ ታምም ሀላ። የዝረት እንቲ ዐጄ ካብረት ወሳብረት፣ ሻከት እንቲ ለቃድረት፣ እኪ ልብል ዲብ ሐረት፣ ደላ ምንኪ ልትወለድ። ሻምኪ ከርስ አልባብና ወማደዳ፣ ዐጄ ቃሊ ተመና፣ ኤማን ዲብ ክትወተዳ፣ ኤማን ዲብ ክትወተዳ። የዝረት እንቲ ዐጄ ካብረት ወሳብረት፣ ሻከት እንቲ ለቃድረት፣ እኪ ልብል ዲብ ሐረት፣ ደላ ምንኪ ልትወለድ። ሻምኪ ከርስ አልባብና ወማደዳ፣ ዐጄ ቃሊ ተመና፣ ኤማን ዲብ ክትዋተዳ፣ ኤማን ዲብ ክትዋተዳ። ምንኪ ለትወለዳ፣ አልባብ ገቢል አብረዳ፣ ታክያት ገባ ወሕጌ ምንኪ ምን ወለዳ። ምን ተዐነቀ እግልኪ ውላድ ሳሌሕ እብረዳ፣ ኢነውነዩ ምን ገበዩ ለሞት ምን መተረዳ። ዐጄታ ግልበታያ ዕቅረት ዛይደት፣ ወዐጄታ ለባያ አሽራክ ለበዕ ወአይደት። ዐጄታ ግልበታያ ዕቅረት ዛይደት፣ ወዐጄታ ለባያ አሽዋክ በልዒት ወአይደት። እንቲ ለትወልዱ በዐል ኤማን ወሰብር፣ ጸረኒ ልትገልደ ዳግም ገብእ ወደብር። ጸጋይ እንቲ ትወልዱ ምን ድዕረትኪ ለበርብር፣ ዓጥል ትትፈከሪ ቅጣፍ ወባዊ ሰብር። ዓልም ብኪ ዐጄ ቃውል ሐብር፣ መንቱ እምበሌኪ ለብ ሕሽመቱ ለነብር። የዝረት እንቲ ዐጄ ካብረት ወሳብረት፣ ሻከት እንቲ ለቃዝረት፣ እኪ ልብል ዲብ ሐረት፣ ደላ ምንኪ ልትወለድ። ሻኪ ከርስ አልባብና ወማደዳ፣ ዐጄ ቃሊ ተመና፣ ኤማን ዲብ ክትዋተዳ፣ ኤማን ዲብ ክትዋተዳ። ምንኪ ለትወለዳ፣ አልባብ ገቢል አብረዳ፣ ታክያት ገባ ወሕጌ ምንኪ ምን ወለዳ። ምን ተዐነቀ እግልኪ ውላድ ሳሌሕ እብረዳ፣ ኢነውነዩ ምን ገበዩ ለሞት ምን መተረዳ። ዐጄታ ግልበታያ ዕቅረት ዛይደት፣ ወዐጄታ ለባያ አሽዋክ ለበዕ ወአይደት። ዐጄታ ግልበታያ ዕቅረት ዛይደት፣ ወዐጄታ ለባያ አሽዋክ በልዒት ወአይደት። እንቲ ለትወልዱ በዐል ኤማን ወሰብር፣ ጸረኒ ልትገልደ ጋድም ገብእ ወደብር። ጸጋይ እንቲ ትወልዱ ምን ድዕረትኪ ለበርብር፣ ዓጥል ትትፈከሪ ቅጣፍ ወባዊ ሰብር። ዓልም ብኪ ዐጄ ቃውል ሐብር፣ መንቱ እምበሌኪ ለብ ሕሽመቱ ለነብር። ለፍጌራ። ዐጂታ ፈታያ በዛይደት ወዐጂታ ነባያ ሽዋት ለብዕ ወአይደት። ንኡሽ ልግባእ ወዐቢ እብ ስሜትኪ ልትሰሜ፣ ንኡሽ ልግባእ ወዐቢ እብ ስሜትኪ ልትሰሜ፣ ዶል ዘማቴ ወማእከይ እግል ዓቅቢትኪ ልትጋሜ። ዐጂታ ፈታያ ረዛይደት ወዐጂታ ነባያ ሽዋት ለብዕ ወአይደት። ዐጂታ ፈታያ ረዛይደት ወዐጂታ። መርሐበ ብኩም ሐይሳም መተንሴትነ። ሰበብ ኢመስኩበት ኤሪትርያ ይሀለዮት ሰላም ቀበታተ መመታተዮት ካርጅ እት ሐንቴለ ልብል አርእስ፣ አሰይድ ዐብደረዛቅ መሐመድ ሙሰ ሻውር እድላለት ህሌነ ፓልቶክ ለወደየ ነድወት እተ ሐልፈት ሳምን ካልኣይ ክፋል ቅዱማም እግልኩም ዐልነ። ዮም ህዬ ሳልሳይ ክፋል እግል ልትቀደም እግልኩም ቱ፣ መታብዐትኩም እንስኤ። ክርን ሰእዮብ። ያ ክል አዜ ክም ክን ክን ልብል ሀላ፣ መዲር ማ ክን ልብል ዐላ። ወእሊ ግም መውቀፉ ቀየረ፣ መዲር ማ መውቀፉ ካልእ ዐላ። هذه يا أخوانا بديهيات في الدنيا. يعني التغيير سنة الحياة. ها؟ التغيير من ضرورات الحياة وفقا للمتغيرات الأخرى. ፈያኒ፣ መዲር ክእነ ልብል ዐላ፣ ወአዜ ክእነ ቤላ። እለ ዲብ ዓለም ሲያሰት ኢትገይስ። ለአኑ ሲያሰት ሙተቀይራት፣ ብዙሕ ሙተቀይራት ለሐድስ ዲባ። ማለ በጠል ለዐለ ዮም ባጥል ገብእ፣ አው በጠል ለዐለ፣ ባጥል ለዐለ ያኒ ተተቀየር ብዙሕ ሐድስ። ምን ልብል ዐለ ሰዒድ ወድ ሐጃይ፣ ፎርቶ ለዐርግ፣ ሸዕብየት በህደለት እነ ቤለ። ምን ልብል ዐለ መሕሙድ ሸሪፎ ወሐይር ድሩዕ ወለጀማዐት ለምስሉ ዐለው፣ ሐታ ምን ላይ ዲበ እስያስ ተሐት ምድር ለአትዮ። ያኒ ተቀዩራት አውዳዕ ለአዝም ልእንሳን ወብንአድም ልትቀያየር። ፈዲብ ዓለም ሲያሰት ፍላን መዲር ክእነ ዐለ፣ ወደ ክእነ ቤላ፣ ወደ ክእነ ما يمشيش مع እሊ ዲክታቶር ናይ ኤሪትሪያ ክመ ተአምሮ ሓለት ናዩ አኺረት ሓለ ሰይአ ልልጋያ አስክ ከፊ። معزول نهائيا من الكون ومن الشعب الإريتري قبل الكون. እሊ ሓለት ዲበ ዐለ قبل حتى ظهور እሊ ናስ እሊ ናይ ኢትዮጵያ ለመጽእ ቀደማመ ህቱ ልብል ዐለ። ሕነ خيار አለብነ። لا بد مثل እሊ ድወል ሐዋሌነ ህሌት አክር ጋው፣ ያ አክር ጋው ክእነ ዐለ። ففي المرحلة ديك ውዳይ ወደ። ውዳይ ወደ أنه يبقى له مخرج. መክረጅ ለገብእ እሉ ምስል ኢትዮጵያ ወድወል እቅሊም ወዓለም ገሌ ለተሐት ምድር ሸቅዐ። እሊ ውዳይ እሊ ረስሚ ሽብህ እስትስላም لرغبات الدولة المحيطة. أشبه بذلك تماما، لكن هو كالعادة يعرف يلبس ثوب، فحاول يخرج بمظهر أنه هو متماسك بخياراته. فክልኤ መውዱዕ ቤለ። አወል ሸይ ለቤለዩ፣ أنه አነ ቤለ፣ ክመ ረኤኩም ያ ጀማዐ ቤለ፣ هذا هو خيار الشعب الإريتري. ያኒ አያም ለናስ ረኢስ ኢትዮጵያ ለመጽአ፣ ረኢስ ወዘራእ ዶክተር አሕመድ ለመጽአ፣ እስያስ ዲብ ሐተ ንቅጠት ረከዘ። የሀው እሊ ለገብአ ህለ ትርኡ ህሌኩም ዕንታትኩም። استقبال الشعب الإريتري دكتور أبي أحمد خير رد لما يريده الشعب الإريتري. ወእለ ሂገ፣ እለ ሂገ ከቢሰት። الشيء الثاني ቤለ፣ ይኸው አነ ፈወድቱ ውክልና፣ ወኪል ሀብኩዉ፣ እሊ ናስ እሊ ዶክተር አብይ አሕመድ ልትበህል ወከልኩዉ። እለ ካን እለ ዐድ እሊ እግል ልምረሕ ወከልኩዉ ቤለ። ወቤለ፣ ወከማን ወሰከ ዲበ፣ ይኸው ሕነ ሸዐብ ኦሮ ሕነ፣ ክልኦት ሸዐብ ይሕነ ቤለ። እሊ ህገ አወለን ሸዐብ ኤሪትርያ ሐቆ ፈግራ ወፈርሐ ወእስትቅባል አሕመድ አከወዳ፣ ሸዐብ ኤሪትርያ እተ ረአሱ ሐተ ሓጀት። አወለን ጠቢዒ አን የፍረሕ፣ እግል ልፍረሕ ቡ፣ ለአኑ ህቱ እሊ ሸዐብ ኤሪትርያ ለዐምል ለሀ ምን ስጅን ፈትሐ። يا أخوان፣ ስጅን አኮነ ወብስጅን አኮ ትፈትሐ፣ ፈትሐካሁ። ከፎ ኢፈርሕ? ዐለ አቀል ልትናፈር በረ ፈግር። ሸወየ ልትነፈስ ወአማሉ ተዐቤ። ሰእዮቡ በዝሕ። ካልእ ከማን አኮ ምን ስጅን ፈትሐ፣ ካልእ መዋድ ናይ ነብራ ወእሊ ኩሉ፣ ወእሊ ኩሉ ሕሱር ገብእ። የርኸስ ለ ወለአሽያእ ኩሉ፣ ያኒ በአስዓር ረኺሰ ነስአ። ካልእ ከማን ለአጀኒቱ ምነ ዕቡድየት ዐስከርየት ወናይ እሊ ምነ ልትገላገል ወለቱ ወጅኖሁ ወኩሉ ዐስከራት ወጄሽ ወክድመ ወመስኸረ ወለዳት ይበሃል። ምኑ ለጀናሁ ዐለ አቀል ማይ ወርድ እሉ። ካልእ ከማን እሊ አላፍ ሸባብ ለሀበ ዲበ ሕዱድ ትረሰብ ኤሪትርያነ ትትአመር ወሰላመት ገብእ። ወከማን እሊ ኩሉ፣ ሐቆ እሊ ኩሉ ድስቱር ሰበብ እሊ ሕዱድ ወብሰበብ እሊ ኢሰላም ልትበህል ባጥል ለዐለ ድስቱር ጠበቅ እሉ። ወከማን ሕርያት ወስጀናኡ ፈግሮ። እሊ እለ ኩሉ ትረአዩ ዲባ ምጣተ ናስ። عشان كده ቤለው ያ ሰላም እሊ ገብእ ሀውጋ በኩሉ ብእሱር ዐለ። ድስቱር ቤለው፣ ድስቱር ሐቆ ሕዱድ ረሰበ። አስራነ ሐቆ ሕዱድ ረሰበ። ما بعرف شو ሐቆ ሕዱድ ረሰበ። ዐስክርነት ሐቆ ሕዱድ ረሰበ። አሃ ጠይብ፣ ናስ ለህይ ቤለ፣ አነ ሕዱድ ረስም ወአይ ሐደ ወዳኮ ቤለ። ወአነ እምበል ሽሩጥ ኩሉ ሸይ ቀበልኮ ከቤለ። ምግል ትወቀዕ ብሸዐብና። يتوقع هذه الأشياء كلها، ስጅን ልጠለቅ፣ لا يتحرك፣ አብ ጀነይቱ ዐምል ልገብእ፣ ما بعرف شنو፣ ሕዱድ ልትረሰብ፣ እሊ ቱ። ላኪን ሰላም፣ ወእሊ ኩሉ ባሕ፣ እለ እግለ ኢፈግረ። ላኪን ህቱ ምን ልብል ሀለ፣ ያኒ አነ እንቱም፣ ያኒ፣ طبعا هو وصلهم لدرجة بتاع اليأس من الوطن نفسه. لكن الإريترية بلد باقية. ፈቤለ እንቱም ተስተቅበልኩም ወለመሲረትነ እንቱም ተስተቅበልኩም። الشيء الثاني، ህቱ طبعا باعتباره موقع على استسلام، هو بسط النفوذ ما ممكن يكون إلا بتلقي أوامر من أديس. فبالتالي بدل يصبح هكذا ويقرأ هكذا الموقف، قال: "أنا فوضت." أنت فوضت ولا ما فوضت؟ الموضوع يا بابا، زيك وزي حاكم مقلي، أنت أصبحت على المنهج الساير حاكم حاجة كده. وبالتالي أفضل يقول: "سلمت، شو اسمه، فوضت." هكذا تبدو اللعبة في تقديري. أيوة، برضو نقاط حاجات كالي، أنا عناوين متباينة تماما، مثل نقاط ملاحظات من كل سبع ورئيس اللي عنده الآراء وكذا وتباينها وما شابه ذلك، هي حاجة جميلة سنيتها. بس حنا آراء سنيت يعني. أنت من جد تستفيد وأنا من كان أستفيد، من حدا النسور هيك. أما رأي أورو اللي يقتل الحياة، ما جميل. وبالتالي، وكمان طبيعي أن الواحد يتباين في آرائه، لأننا من أعمار مختلفة ومن تجارب مختلفة ومن مشارب مختلفة. ولكن برضه أيضا تعبير عن الرأي وتعدد الرأي لا يعني السباب والشخصنة والعناد واللي ما يعني. لكن الآراء الكثيرة، الآراء اللي بزع، ثراء وثراء. أيوة، نعم، نعم للسلام بالمعنى اللي شرحناه نقطة أخرى. نعم للسلام، ولا أحد يرفض السلام، وكل نضالنا من أجل السلام. نحن شعب مسالم بطبعه، بهكذا بسجيته، بفطرته، بطبيعته. خارج أرض المعركة لم نقتل ولا إثيوبيا واحدا، ولا واحد، خلال 30 عاما من الكفاح المسلح المرير. خارج المعركة ما ضربنا واحد ولا قتلنا واحد، ولا في سيكولوجيتنا ولا في قيمنا ولا في مفاهيمنا. نحن شعب السلام بطبيعتها هكذا. المرفوض هو الزيف، الزيف. والمرفوض هو الهروب من هذا الشعب واستحقاقاته عن شعارات وهمية. المطلوب هو استحقاقات السلام الحقيقي اللي بدنا نحققه. إقامة دولة العدل والقانون. يهو عدلها الذي حتى البيت الواحد ما يعيش في سلام. ناهيك بلد متعدد الأعراق والثقافات وكله إيش والديانات. البيت الواحد من أب وأسرة ወአጀኒት እምበል ዐዳለት ወሰላመት ኢገብእኒ። ኢገብእኒ፣ ኢገብእኒ። ሰላም ተሐዜ እንተ ዐዳለት ወዴ። ዐዳለት ኮት መጽእ ሕኩም ሸዐብ ሀቡ። አላህ። ክእኒ ቱ ለእሙር በበሳጠት ሀያ። አይወ። فبالتالي هذا هو ترتيب، مسألة ثانية، يا إخوة، نحن كشعب أيضا في الجانب الآخر، الشعب ده في غالبيته الآن عارف حقيقة هذا النظام بكل ما تعني الكلمة، والقطاع الأوسع من الشعب الإريتري اليوم بشكل وآخر معارض، أي رافض لهذا، لأن ምን ትዝሉም ፈት አነ ሐክመኩም ያ ቀትለኩም ልብለኩም ምን ቀብል እሊ? ኦሮ ልብለከ ያ አነ ቀደም ሐበወኮ ኸላስ ሰሪር ዐራት ናይ ሞት አኸ በጽሐከ ወሌግ ልሀባት አላ ወልከት ሀይበ كيف؟ هذا شعب أسرة كان أربع شهيد، ثلاث شهيد، كل شهيد. ዐድነ ነደ፣ ቁራነ ነደ፣ እንተ ወልከት ትሀባ شيء يعني بيثير الغضب. حاجة مستفزة قوي يعني. وبالمناسبة እሊ موضوع ወልዱ ማ ወልዱ ዮም ኢኮን መደኒቱ። منذ زمن يعني. أنا أعرف ዲብ እለ አምጸዩ መረት ዲብ ዐድ ዲብ አሽቃ እኮ ክም ዲብለ አምጸዩ ዲብ ወልደ ናስ ለቀዛት ኩሉ አትራቱ። ሰላማት፣ ሃ። ወጅና ወሮ ፈተሽታ እሉ ምነ ጀኒተ ናስ፣ ምሽክለት ወደው ብዝል ሕድ። ሚ ተ፣ ሃ? ለጅና እሊ ዐረቢ ለአምር ወለሀይ ሄኒ እንግሊዚ ለአምር። አሃ፣ ወላሂ ዐጂበ። መዐመር በጸያ ከቤለነ ያ ልቃእ ወረ፣ ያ ሲያሲ ሽኑ? أنت تحكي عربي، ولدك ما يحكيش عربي ልብል። ለየኒ ቤለያ፣ لا، احنا عملناها في المدارس كلها اللغة العربية من أولها لآخرها، المدرسة العربية، لا، ما قاعد أسألك تدرس عربي في المدارس كلها ولا لسه؟ ولدك ده ما خير ما يعرف. لا، قاعد أدارس من ابتدائي، احنا من الابتدائي، أول فصل لغاية آخر قررنا، يقول لك يكرر له في الكلام. قال له: "والله ما أدريش." والله مدارسكم عجيبة والله. قال: "ولدك ما يعرفش مدرس عربي." فክሊቱ يعني من زمان كان يعرفهم البتاع عشان يمسك الطاولة زيادة. لحد ذات لقيت سنة لا زيادة. ለመውዱዕ ሰለሱ ሰማ አዝበጠያ። መዲሩ ጅናሁ ክል ሀቡ። حاجة تقرف قوي. ሓይሳም መተንሴትነ፣ ሰበብ ኢመስኩበት ኤሪትርያ ይሀለዮት ሰላም ቀበታተ መመትአተዮት ካርጅ እት ሐንቴለ ልብል አርእስ፣ አሰይድ ዐብደረዛቅ መሐመድ ሙሰ ሻውር እት ድላለት ህሌነ ፓልቶክ ለወደየ ነድወት ሳልሳይ ክፋል ዲብ እሊ ተምም ሀለ። ራብዓይ ወናይ ደንጎበ ክፋል ህዬ እት ትመጽእ ህሌት ሳምን እግል ልትቀደም እግልኩም ቱ። ፈጅር። መን ቱ? አዳም ስድት እንደ ሐልፈቱ፣ ቀዳሚቱ ሐቆ ዳገመ ክመ ሐልፈት ክምሰል ኢመጸት ተ ገብእ። ዮም ሐቆ ሰላም ኤረትርያ ወኢትዮጵያ ክድመት ወጠን ክመ ሰልፍ ለተአተ ገለድ 18 ወሬሕ ወድዉ ገብእ። አናመ እትለ አዳም ፍንጌ ሰእየት ወጸብሬ ለህለያ ለሐልፈት ዝክርያቼ ምን ዳገምኮ በዐል በክት አነ። እብ አላፍ ለልትዐለበ ሸባባት አንፋር ክድመት ወጠን፣ እርድ እንዴ መረአቶም ወጠኖም ሐድገው ወለጅአው። ለበዝሐው ህዬ ለኢትትከለስ ክድመት ወጠን እንዴ አበው ቱ ለሀርበው። አናመ ምን እለ ትትበህል ህሌት ክድመት ወጠን ሃርብ አነ። ሸባባት ኤረትርያ ሰልፍ ክድመት ወጠን እንዴ ገይሶ፣ ዋጅብዬ እንዴ አትመምኮ ሐር ሙስተቅበልዬ እግል እብኔ ቱ ልብሎ ሰበት ዐለው፣ ሐር ላኪን ለክድመት ወጠን እተ ኢትትከለስ ግብርነት በደለት። ሕኩመት ህዬ እግል መዳፍዐት ነፍሰ ወክድመት እብለሃ ትትነፈዕ እበ ህሌት። ርፍያኤል ህግያሁ ዲብ ለአተላሌ፣ ድወል ምውዳቅ ጸሓይ እለ ሐድ ለአለበ ክድመት ወጠን ሰበት ለአምራ፣ እግል ኤረትርይን ዝያድ ሐቅ ልጁእ ለሀይበ ልብል። ተጅሪበቼ እት አወላይት ደውረት ክድመት ወጠን። ዲብ አወላይት ደውረት ክድመት ወጠን ሳዋ ለትከሬነ አንፋር፣ ሰልፍ ሐቆ ሕርየት እት ለትፈናተ አሽቃላት፣ እት አብደዮት ቅዌት ልግበእ አው እት ናይ እስትፍታእ ሹርካም ዐልነ፣ ወእባነ ለክድመት ዶል አንበተት ክድመት ግስነ። ንዝመት ክድመት እብ ደረጀት ወጠን፣ እት ሰነት 1994 ምንመ አንበተት፣ ቀደሚሁ ብዝሓም ሸባባት እብ ምራዶም እት ለትፈናተ ውዛራት ወዴሽ ከድመ ዐለው። ለዲመ እብ ቀትል ወሕሩባት ለልትሐለሞ ቅያዳት ዴሽ ሸዕብየት፣ እግለ እብ ምራዶም ምን ዴሽ ቅዌት እግል ለአብዱ ማጽአም ለዐለው ሸባባት ደሩቦም ዐለው። ሐተ መደት ቀራር ክድመት ወጠን እንዴ ኢፈግር፣ ለቀደም እለ ለከደምኩሙ ኢልትሐሰብ እግልኩም ሰበት በህልነ ረብሸት ክልቅት ዐለት። ወእብሊ እስያስ ኖሱ ዲብ ሲነማት ካፒቶል እንዴ መጽአ ህዱድነ ዐለ። ለቀደም ቀራር ክድመት ወጠን እብ ምራድነ እንዴ ጌስነ ለከደምናሁ እግል ልትሐሰብ እግልነ ቡ እንዴ እምቤ ህግያሆም ሰበት ኢሰምዐነ፣ እስያስ ልትሃገያ ለዐለ ህግየ ናይ ሐሩቀት ተ እት ኢኮን፣ ህግየ ተውጂህ ወምክር ኢኮን። እተ መደት ለሀ እብ ምራጄ ወጠንዬ እግል እክደምቱ ወሸሃደት ክድመት ወጠን እግል ትትሀየበኒቱ። ዋጅቡ ለኢአትመመ ሐቁ ኢረክብ ወብዕድ ልትበህል ለዐለ ሀገጊት ብዝሕ ቱ። ዲብ ኤረትርያ ሸሃደት ክድመት ወጠን ለአለቦም ሸባባት እት ምስተቅበል ለገብአ ልግበእ ሕቁቅ ኢረክቦኒ ልትበህል ሰበት ዐለ፣ አነ ምነ እብ ምራዶም እት አወላይት ደውረት ክድመት ወጠን ለትከረው ሸባባት ዐልኮ። ሳዋ እት መደት አወላይት ደውረት ክድመት ወጠን። ሳዋ ዶል ሕነ ትከሬነ፣ እት ከደን እብ ሃሉ ለገብአት ትግበእ እግል ተድሪብ ልግበእ ወእግል ትስከነ ጣፍሐት ይዐለትኒ። ኖስነ አንፋር አወላይት ደውረት ክድመት ወጠን፣ አብያትነ ወአፍሱል ተዕሊም ሸቄነ። እብ ህግየ ብትክት ሳዋ ተድሪብ ዐስከሪ እግል ልትሀየብ እተ ጣፍሐት ይዐለት። መስኡሊን መዐስከር ሳዋ ወሙደርቢን ለልቡለ ህገጊት ብዕድ ወዲብ እርድ ለትርእዩ ብዕድ ኩሉ ርእሱ ጀፈር አሕድ ኢቀርብ። አዜ ለሐልፈት ዶል አትዋይን ክመ ሐቴ ርዕብ ለትከልቅ ድራማ ትሸቀል ህሌት መስል። እት ወሳይል እዕላም ዋርሳይ እንዴ ቤለው ለሐምዱነ ምንመ ዐለው፣ እብ ፍዕል ላኪን ለሓለፍናሁ ክርበት ክእነ ወክእነ ዐለት እንዴ ቴልከ እግል ትሽረሐ ስዱድ ቱ ልብል ርፋኤል። ሰነት 1974 ሳዋ ለትከሬነ ሸባባት ለበዝሐነ ምን አስመረ ዐልነ። ምነ ብዕድ መዳይንመ ለእሊ ብሑት ቱ እት ኢኮን ዐለው ምስልነ። ጠባይዕነ ወጠባይዕ መስኡሊን ወሙደርቢን ፈርግ ናይ አርድ ወሰመ። ሕነ ጠባይዕ መዳይን ወውላድ ሱግ ወናዮም ጠባይዕ ከደን ወዐስከርየት ወዲብ ዐስከርየት ጅኑድ ጀብሀት ሸዕብየት። እተ አያም ለሀይ ሕርየት አምጻና ለልብል መፍሁም እት ረአሶም ሳብቅ ሰበት ዐላ፣ ለገበት ትግባእ ሙናድሊን ለቤላዋ እግል ትግባእ ህሌት እላ። ወሕናመ ህዬ ናይ ርሕነ ጠባዬ ወለመድ ናይለ መጽአነ ምኑ ምጅተመዕ ዐላትና። ህቶም እብ ሒለት እግል ልራቅቦ ወለምርሖ ለሐዙ ወሕነ እለ ኢንረዴ። እብ ጀዘ ዐስከሪ እኪት ወለት እመ ለርኡነ ዐለው። ለገበ ልግበ ነፈር ዋጅቡ እግል ለአትምም ወሸሃደት ክድመት ወጠን እንዴ ረክበ፣ እብ ሕቁቁ እግል ልጣልብ ልትበህል ሰበት ዐለ፣ ኩሎም ሸባባት ሕያይ ወማይት ምስል ሳወ ትከረው። እሳወ ላኪን ለሓለት ክመ ንትጸበር ለዐልነ ኢገብአት፣ ወእብሊ እብ ፍንቲት እት ፍንጌ ሐማይም ወለመስኡሊን መዐስከር አከይ መክርዕ ትከለቀ። ለመርሐለት ለሀ ኢኮን ሕሙም ሕያይመ ለእምበል ቤቱ ወመድረሰቱ ወለ እግል ተርፊህ ገይሱ ሸዋሬ ወአካናት መትፋቂ ሐበት ለኢለአምር እግል ትግባእ ቃድረት ይዐለት። ሓይሳም መተንስየት በርናምጅ መስኡል ምንቱ። ዝክርያቼ እት አወላይት ደውረት ክድመት ወጠን እት ሐንቴ ለትብል አርእስ፣ ሩፋኤል ፍስሐጼን ለልትበህል ነፈር አወላይት ደውረት ክድመት ወጠን እት BBC ትግርኛ ለከትበዩ ዝክርያቱ አወላይ ክፋል ዲብ እለ ታምም ሀላ። ካልኣይ ወነደጎበ ክፋል ተትመጽእ ሳምን እግል ልትቀደም እግልኩም ቱ። ወእብሊ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትመምና ንሳረሕ ምንኩም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።